ສະຫວັດດີຄັບ ວັນນີ້ຜົມຈະມາບອກເກັດຄວາມຮູ້ເລັກໆນ້ອຍໆ ກ່ຽວກັບການຫາຂອບພາບແບບໂຊເບລ. ກ່ອນອື່ນເລີຍ ເຮົາມາຮູ້ກ່ຽວກັບການຫາຂອບພາບ. ການຫາຂອບພາບເປັນການຫາເສັ້ນຮອບວັດຖຸທີ່ຢູ່ໃນພາບ. ເມື່ອຊາບເສັ້ນຮອບວັດຖຸ ເຮົາຈະສາມາດຄຳນວນຫາພື້ນທີ່, ຂະໜາດ ຫຼື ຮູ້ຈຳນວນຊະນິດຂອງວັດຖຸນັ້ນໄດ້. ຢ່າງໃດກໍຕາມ, ການທີ່ເຮົາຈະຫາຂອບພາບໃຫ້ຖືກຕ້ອງ ແລະ ສົມບູນ ມັນບໍ່ໃຊ່ເລື່ອງທີ່ງ່າຍ, ໂດຍສະເພາະຢ່າງຍິ່ງການຫາຂອບພາບທີ່ມີຄຸນນະພາບຕ່ຳ, ມີຄວາມແຕກຕ່າງລະຫວ່າງພື້ນໜ້າກັບພື້ນຫຼັງ ຫຼື ມີຄວາມສະຫວ່າງທີ່ໄມ່ເໝາະສົມທົ່ວທັງພາບ. ຂອບພາບເກີດຈາກຄວາມແຕກຕ່າງຂອງຄວາມເຂັ້ມແສງຈາກຈຸດໜຶ່ງໄປຍັງອີກຈຸດໜຶ່ງ. ວັນນີ້ເລີຍມາບອກເທັກນິກເລັກໆນ້ອຍໆ ກ່ຽວກັບການຫາຂອບພາບແບບໂຊເບລໂອເປີເຣເຕີ. ການຫາຂອບພາບໂດຍໃຊ້ໂຊເບລໂອເປີເຣເຕີ ເປັນວິທີການຫາຂອບພາບແບບພື້ນຖານທີ່ໃຫ້ຜົນລັບໃນລະດັບທີ່ດີອີກວິທີໜຶ່ງຂອງການປະມວນຜົນພາບ. ສຳລັບຂັ້ນຕອນວິທີໂຊເບລແບບສອງມິຕິ ຈະພິຈາລະນາການຫາອະນຸພັນຂອງແຖວແນວຕັ້ງ ແລະ ແນວນອນແຍກອອກຈາກກັນ. ຜົນລັບທີ່ໄດ້ກໍຄືເກດຽນແຖວແນວຕັ້ງ ແລະ ແນວນອນ ໄດ້ຈາກສະມະການນີ້. ສະມະການທີໜຶ່ງ ແອັບໂຊລູດ G ເທົ່າກັບ ຮູດ GX ກຳລັງສອງ ບວກ GY ກຳລັງສອງ. ສະມະການທີສອງ ແອັບໂຊລູດ G ເທົ່າກັບ ແອັບໂຊລູດ GX ບວກ ແອັບໂຊລູດ GY. ການຫາຂອບພາບໂດຍໃຊ້ໂຊເບລໂອເປີເຣເຕີ ເປັນວິທີການຫາຂອບພາບໂດຍໃຊ້ເທັມເພດຂະໜາດ 3 ຄູນ 3 ສອງເທັມເພດ ກໍຄືການໃຊ້ຕາລາງສອງຕາລາງຂະໜາດ 3 ຄູນ 3 ມາຄຳນວນຫາຄວາມແຕກຕ່າງຂອງແຖວແນວຕັ້ງ ແລະ ແນວນອນ. ສຳລັບມາສທີ່ຈະໃຊ້ຫາອະນຸພັນພາບອັນດັບທີໜຶ່ງ ນິຍົມໃຊ້ມາສສອງມິຕິມາຫາຂອບແນວຕັ້ງ ແລະ ແນວນອນຂອງພາບ ໂດຍທີ່ກຳນົດໃຫ້ GX ຈະເປັນມາສທີ່ໃຊ້ຫາຂອບພາບແນວນອນຂອງພາບຕົ້ນແບບ ແລະ GY ຈະເປັນມາສທີ່ໃຊ້ສຳລັບການຫາພາບແນວຕັ້ງຂອງພາບຕົ້ນສະບັບ. ພາບນີ້ຈະສະແດງໃຫ້ເຫັນຂອງການຫາຂອບພາບຈາກຕົ້ນແບບໂດຍໃຊ້ວິທີການຫາອະນຸພັນແບບລຳດັບທີໜຶ່ງ ໂດຍການໃຊ້ມາສສອງມິຕິຂອງໂຊເບລໂອເປີເຣເຕີ. ຈາກທີ່ສັງເກດ ຈະເຫັນເຖິງພາບທີ່ແຕກຕ່າງກັນລະຫວ່າງແນວຕັ້ງ ແລະ ແນວນອນ. ຂໍຈົບການນຳສະເໜີພຽງເທົ່ານີ້ຄັບ. ຂອບຄຸນຄັບ.